တွေလာပေးတဲ့ကလေးငယ် ပြန်မြင်ရောက်နေစေ အားလုံးပဲမင်္ဂလာပါ။ ကျွန်တော်တို့ pen tool မှာတစ်ခုလိုမျိုးရွေးထားမယ်ဆိုရင်ဒီမှာ rectangle tool, rounded rectangle tool နော်၊ ellipse tool, polygon tool, line tool, ဒီမှာ custom shape tool။ အဲ့တော့ဒီ 1 2 3 4 5 6 ဒီ6ခုကဘယ်နားမှာလာလာရှိနေသေးလဲဆိုရင်ကျွန်တော်တို့ tool box ထဲကဒီနေရာမှာလာခဲ့လိုက်ပါ။ rectangle tool, rounded rectangle tool, ellipse tool, polygon tool, line tool, custom shape tool။ ဒီ tool box ထဲကဒီဟာကိုတော့တကူးတကကျွန်တော်တို့လာပြီးလေ့လာစရာမလိုတော့ဘူး။ pen tool သင်ခန်းစာဗီဒီယိုမှာကြည့်ပြီးတော့ပြီဆိုရင်ဒီဟာတွေဘယ်လိုအလုပ်လုပ်တယ်ဆိုတာကိုသိတော့မှာဖြစ်ပါတယ်။ဒီပိုင်းမှာဘာပြောပြချင်လဲဆိုရင် tool box ထဲမှာရှိတဲ့ဒီနေရာလေးကိုလာခဲ့ပါ။ဒီမှာ notes tool နဲ့ audio annotation tool လေးပြောပြမှာဖြစ်ပါတယ်။ notes tool ကဘယ်ဟာလဲဆိုရင်ဒီအဝါနဲ့အစိမ်းဖြစ်ပြီးတော့ audio annotation tool ကဒီအစိမ်းနဲ့ဒီဟာလေးဖြစ်ပါတယ်။ဒီခုဒီစာလေးဖွင့်ကြည့်မယ်ဆိုရင်ဒီနေရာမှာ left click နဲ့ချက်နှိပ်လိုက်ပါ။ဒါဆိုရင်ဘာရေးထားလဲဆိုရင် Ngai hpe kamsham ai wa gaw ngai galaw ai amu hpe lu galaw na ra ai, dai hta grau kaba ai amu mung lu galaw na ra ai, Yesu tsun ai ဆိုပြီးရေးထားပါတယ်။ ပြန်ပိတ်ချင်တယ်ဆိုရင်ဒီမှာလာနှိပ်လိုက်ပါ။ ဒါဆိုရင်ဒီထဲကိုပြန်ဝင်တော့ပြီပေါ့နော်။ စာအုပ်ကထပ်ပြီးတော့ကျွန်တော်တို့ဒီအစိမ်းမှာ left click နှစ်ချက်ထိလိုက်မယ်ဆိုရင်လည်းဘာရေးထားလဲဆိုရင် Tsawra ai myit hte tengman ai ga hpe tsun nga yang, Hkristu ngu ai baw hte lam shagu hta kaba rawt wa na ga ai တဲ့။ အဲ့တော့ကျွန်တော်တို့ဒီစာမျက်နှာရဲ့အပေါ်မှာဒီလိုအစိမ်းဘားတန်းလေးပြေးနေအဲ့ပေါ်မှာ P ဆိုပြီးရှိတာကျွန်တော်တို့နှစ်သက်တဲ့နာမည်ပေးလို့ရပါတယ်။အဲ့တော့ဒီနေရာလေးမှာကျွန်တော်ဒီခုလိုလေးလာထိလိုက်မယ်ဆိုရင်ဒီအဝါစာအုပ်ရဲ့ခေါင်းစည်းနာမည်ပေါ့နော်အောင်ဆိုပြီးတော့တွေ့ရပါတယ်။အဲ့တော့ဒီကောက်အောင်လာထိလိုက်မယ်ဆိုရင် P ဆိုပြီးတွေ့ရတာဖြစ်ပါတယ်။ဒီတော့ဒီအဝါလေးကို left click နဲ့ချက်ထိလိုက်မယ်ဆိုရင်တွေ့လားဒီအဝါတန်းလေးမှာအောင်ဆိုတော့တွေ့ရတာဖြစ်ပါတယ်။ဟုတ်ပြီထပ်ပြီးတော့ကျွန်တော်တို့ဒီ audio annotation ဆိုတဲ့ tool လေးကဒီမှာ A ဆိုပြီးနာမည်ပေးထားတယ်ဒီမှာတော့ P ဆိုပြီးတော့နာမည်ပေးထားတယ်အဲ့တော့ဒီအသံ file ကိုဖွင့်ကြည့်ရအောင်ဖွင့်မယ်ဆိုရင်ကျွန်တော်တို့ left click နှစ်ချက် အားလုံးပဲရှင်ကြီးရဲဗျာ left click နှစ်ချက်နှိပ်လိုက်တယ်ပေါ့နော်တို့မဟုတ်ပဲဒီဒီဟာကိုဖွင့်မယ်ဆိုရင်အဲ left click နှစ်ချက်ပေးလို့ရတယ်ဒါမှမဟုတ်လဲဒီပေါ်မှာ right click နှိပ်လိုက်ပါပြီးရင်ဒီမှာ play ဆိုတာရှိပါတယ်ဒါကိုနှိပ်လိုက်ပါ Ngai hpe kamsham ai wa gaw ngai galaw ai amu hpe lu galaw na ra ai, dai hta grau kaba ai amu mung lu galaw na ra ai, Yesu tsun ai. ဒါကတော့ရိုးရိုးစာရွက်အဖြူပေါ်မှာကျွန်တော်တို့ notes tool နဲ့ဒီ audio annotation tool အသုံးပြုထားတာလေးပါဒီတစ်ခါကျွန်တော်တို့ဓာတ်ပုံပေါ်မှာလောက်ရအောင်ဒီခုကျွန်တော်ဒီ notes tool ကိုရွေးချယ်လိုက်ပြီးပြီးတော့ချက်ချင်းပဲဒီ tool option bar ပေါ်ကဒီနေရာမှာစောစောကအရင်တော့ပေးထားခဲ့တဲ့နာမည်တွေဒီမှာလာရှိနေမှာဖြစ်ပါတယ်အဲ့တော့ကျွန်တော်နာမည်က new ဆိုပြီးပေးလိုက်ပြီပေါ့နော်အဲ့တော့ဒီမှာ size မှာတော့မိမိနှစ်သက်ရာ size ကိုလာရေးထားလို့ရပါတယ်ကျွန်တော်ကတော့ဒီခု medium ဆိုလေးကိုရွေးချယ်လိုက်မယ်အဲ့တော့ဒီ color မှာပေါ့နော် left click တစ်ချက်ထိလိုက်မယ်မိမိနှစ်သက်ရာ color ကိုလာပြောင်းယူလို့ရတယ်အဲ့တော့ပထမဆုံးဒီအဖြူရချင်တယ်ဆိုအဖြူထိလိုက်ပါဒီမှာအဖြူကျလာပြီပေါ့နော် okay ပေးလိုက်မယ်ဟုတ်ပြီ color အဖြူထားလိုက်ပါနော်အဲ့တော့ကျွန်တော်ဒီမှာစာရေးဖို့အတွက်ကိုဒီကိုထားချင်တဲ့လမ်းကြောင်းမှာကျွန်တော်တို့လာပြီးတော့ left click တစ်ချက်ထိလိုက်မယ်ဒါဆိုရင်ဒီခုလိုမျိုးပေါက်ကျလာတယ်အဲ့တော့ပေါက်ကျလာပြီဆိုရင်ဒီစာဘားတန်းမှာကျွန်တော်တို့က mute ဆိုတဲ့ဟာတွေ့ရတယ်သူကဘားတန်းမှာအဖြူ color ပေးတာဖြစ်တဲ့အတွက်အဖြူဆိုပြီးရလာတာဖြစ်ပါတယ်အဲဒီနားမှာ new sun အောင်ပေါ့နော်ဟုတ်ပြီဒါရေးလိုက်ပြီးပြီနော်ရေးပြီးတော့ဆိုကျွန်တော်တို့ဒီနေရာမှာ left click တစ်ချက်လာထိလိုက်မယ်ဒါဆိုရင်ဒီထဲဝင်သွားပြီပေါ့နော်အဲ့တော့ဒီတစ်ခု note tool နဲ့ရေးလိုက်တဲ့ဟာကိုရွှေ့ချင်တယ်ဆိုရင်မိမိနှစ်သက်ရာကိုခုလိုမျိုး drag ဆွဲပြီးတော့လာရွှေ့လို့ရတာဖြစ်ပါတယ်ဟုတ်ပြီကျွန်တော်တို့ဒီ notes tool နဲ့ရေးထားခဲ့ပြီပေါ့နော်နောက်ထပ်တစ်ခုထပ်ရေးချင်တယ်ဆိုရင်ဒီနေရာမှာတွေလွတ်တဲ့နေရာမှာတွေ left click တော့မထိလိုက်ပါနဲ့ထိလိုက်တဲ့နဲ့သူက notes tool ကစာရေးမယ်ဆိုပြီးနားလည်နေတာဖြစ်ပါတယ်ထပ်ပြီးတော့ကျွန်တော်ဒီနေရာမှာ largest နဲ့ရေးလိုက်မယ်ဒီမှာ mu နေရာမှာ mu မထားတော့ဘဲနဲ့ sun ဆိုပြီးထားလိုက်မယ်နော် color မှာတော့ကျွန်တော်ဒီအရောင်လေးထားလိုက်မယ်ပေါ့နော် okay ပေးလိုက်ပြီပြီးရင်သူ့အောက်မှာလာထားမယ်ဟောဟုတ်ပြီဒီနေရာမှာခဏနာမည်ပဲရေးကြည့်မယ် new sun အော်ထပ်ပြီးတော့ကျွန်တော်တို့ notes tool အောက်က audio annotation tool လို့ရွေးချယ်ရအောင်ရွေးချယ်ပြီးတော့ဆိုရင်သူကလည်းစောစောလိုပဲကျွန်တော်တို့နာမည်ပေးထားလို့ရပါတယ်အဲ့တော့ဒီနေရာမှာ sun ဆိုတဲ့ဟာကိုမရချင်ဘူးနော်အောင်ဆိုလေးထားလိုက်မယ်အဲ့တော့ color နေရာမှာဒီ color မရချင်ဘူးတခြား color ထားမယ် အဲ့တော့ ဒီ color လေး ထားလိုက်မယ်ပေါ့နော်။ ထားပြီးတော့ ကျွန်တော်တို့ ဒီအောက်တည့်တည့်မှာ လာထားလိုက်မယ်။ Left click တစ်ချက်ထိလိုက်မယ်။ ဒါဆိုရင် ဒီခုလို box ကျလာပြီ။ Box ကျလာပြီဆိုရင် ကျွန်တော်တို့မြင်တွေ့တဲ့ ဒီ start ဆိုတာလေးကို နှိပ်မယ်ပေါ့နော်။ Start နှိပ်ပြီး စကားပြောနေရမှာ ဖြစ်ပါတယ်။ ငါကော မရန်မြူးဆအောင်ရယ် ပြောပြီးတော့ဆိုရင် stop နှိပ်လိုက်ပါ။ အဲ့တော့ ဒါလေးကို ဖွင့်မယ်ဆိုရင် left click နှစ်ချက်နှိပ်လိုက်ပါ။ ငါကော မရန်မြူးဆအောင်ရယ် ပြောပြီးတော့ဆိုရင် stop နှိပ်လိုက်ပါ။ အဲ့တော့ ကျွန်တော်တို့ ဒီမှာကြည့်မယ်ဆိုရင် ဒီရဲ့စာအုပ်နာမည်က ဘာလဲဆိုရင် မြူးဖြစ်ပြီးတော့ ဒီအောက်က စာအုပ်နာမည်က ဆန်ဖြစ်တယ်။ ဒီရဲ့အသံဖိုင်နာမည်က အောင်ဆိုပြီးတော့ ကျွန်တော်လုပ်ထားတာကို တွေ့ရတာဖြစ်ပါတယ်။ အဲ့တော့ တခုလုပ်ပြတော့တဲ့ လုပ်ဆောင်မှုကိုကြည့်ပြီးတော့ Note Tool နဲ့ Audio Annotation Tool အသုံးပြုတတ်ကြပါစေ။ ကျေးဇူးကြပါဆိုင်။ နောက်ပိုင်းမှာ ပြန်ဆုံရအောင်။